ိန်လိုက်ရှာကြည့်ရောလဲမတွေ့ဘူး reception မေးကြည့်ရောလဲသူတို့သတိမထားမိလိုက်ဘူးလေအဲ့နဲ့ CCTV ကိုတွားကြည့်လိုက်တော့ cycle အုပ်ထုတ်တဲ့လူတယောက်ထွက်သွားတော့တွေ့လိုက်တယ်အဲ့လူကဒီမှုနဲ့ပတ်သက်နေတဲ့လူပဲဖြစ်မှာငိန်ဦးအမအကြံတစ်ခုပေးခြင်းနဲ့ငိန်ဒီမှုကိုလိုက်မစုံစမ်းမင်းနဲ့ရန်ကုန်ပြန်လိုက်တော့ငိန်ဦးအမမကူညီခြင်းလို့ပြောတာမဟုတ်ဘူးနော်ဒီနေ့မီးကမငိန်ချမ်းသေးတော့ငိန်အတွက်စိုးရင်လို့ပြောတာငိန်မပြန်နိုင်ဘူးသနာဘာဖြစ်လို့လဲငိန်ငိမ့်ဖေရဲ့ဂုံသိက္ခာအတွက်ပေါ့ဒီအမှုအကြောင်းကိုမှခလေးမကဘာလို့ရေးချင်ရလဲစိတ်ဝင်စားလို့ပါဦးလေဦးထွန်းသာတည်သွားတာចောင်းသားလေးလေပြီးတော့သူ့ကိုဘယ်သူကဒီတော့နိုင်တယ်မှာဘာကြောင့်ရရဆက်ဆက်တတ်ရလဲဆိုတာလူတော်တော်များကိုစိတ်ဝင်စားစေတဲ့အချက်လေအားကြောင့်ပါဦးလေးဦးထွန်းသာမှတ်မိလောက်ပြောပြပေးပါလားအဲ့ဒီနေ့ကဈေးနေ့ဟုတ်တယ်ခြံထဲကထွက်တဲ့အသီးတန်တွေကိုသွားရောင်းပြီးတော့တော်လန်းကနေဗမင်းနဲ့အတူပြန်လာကြတာလမ်းမှာတွေ့တဲ့တဲမှာခဏဝင်လာတော့လူနှစ်ယောက်ကိုတွေ့တယ်ဦးလေးကလည်းသူတို့ကိုကြည့်သူတို့ကလည်းဦးလေးကိုကြည့်ပေါ့ကွယ်ခဏနေတော့သူတို့ပြန်ပြီးတော့ထွက်သွားကြတယ်တိတ်မချာတုံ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 နဲ့သူတို့ပြန်ရောက်လာကြတယ်တဲမှာမိကြံရဲတဲ့ဓာတ်ကိုယူပြီးပြန်ထွက်သွားကြလာတယ်အဲ့ဒီလိုတွေ့ပြီးတိတ်မချာခင်မှာပဲတောထဲမှာကလေးအလောင်းတလောင်းတွေ့တယ်ဆိုတဲ့သတင်းကိုကြားရပဲတရားရုံးမှာဦးလေးတွေ့တဲ့တရားခံကအဲ့လူစိမ့်မဲ့လားဒါပေါ့တရားရုံးမှာသူ့ကိုငါတွေ့လိုက်တာ ਨੇ ချက်ချင်းကိုမှတ်မိတာဘာလို့မှတ်မိရလဲဒါပြန်လာယူတော့ကသူကငါ့ကိုဘူးကြည့်ကြည့်လို့ငါကလည်းသူ့ကိုသေးချပြန်ချင်းမိလိုက်တာကိုအဲ့မှုဖြစ်ပြီးတော့ဦးတက်ဆွေကတစ္ဆူကိုလာသေးလားခဏခဏလာတာပါသူ့သားအလောင်းတွေ့တဲ့နေရာကိုငါနဲ့ဗတ်မင်းကပဲမကြမကြလိုက်ဖို့ပြီးကြရလားတနာဖို့ကောင်းပါလေကွယ်သူ့သားအလောင်းတွေ့တဲ့နေရာမှာကြာကြီးထိုင်ပြီးအန်တကြိတ်ကြိတ်နဲ့ဘူးနေရှာတာဦးလေးတို့တတ်သေးလိုက်ပြီဘူးဒါဆိုရပြောရလားအေးဘောဟာအဲ့တရခံနဲ့သူ့နဲ့ကြားမှာရန်ညိုးရပါတယ်ရှိရဲဆိုတာရောပြောပြဘူးလားပြောတော့ပြောတာကြားမိတယ်လို့ပဲဟိုဥပမင်းနဲ့ဥလေးနဲ့ဥသက်ဆိုရဲကြားမှာကျေးဇူးတွေပါရောရှိလားဟိုကျေးဇူးခံကျေးဇူးစားသဘောမျိုးပေါ့ဥလေးရဲ့ဟဲ့ကလေးမညီရဲ့မိဘကဘလူကြီးတို့ဦးလေးတို့နဲ့ဦးသက်ဆွေနဲ့အရင်ထဲကသိရလားလို့မရပါဘူးလေဘယ်ကလာသိရမှာလဲကွယ်ဒီအမှုဖြစ်တော့မှဒီလူကတစ္ဆုကိုရောက်ဘူးလားသူတို့ရွာနဲ့ဦးလေးတို့ရွာအဝေးကြီးကွယ်ပြီးတော့တခါမှလည်းဦးလေးမမြင်ဘူးပါဘူးနောက်ဆုံးမိကမှဦးလေးဦးလေးတို့တရားရုံးကိုလာဖို့ဦးသ
that we are seedy by to be getting. Bella be a maroon way. Through Bada, through Roma, she named Nabu Nina. Ulene Bamiloma, go to me, Gosa, Gosa Ben Gunimio, the Yayo, Wagaja. Nay, Kuchin, the jagged at Chelda dear. Nay, the Lunla Musiella. Laro, I am being never mother nigh. Name in that deal, a me like me, a like me, boy. Drumming here as they are, a pim hope who's red when her nest cow. Young Judah may look to it. โอเคเปียวป่ะอ๋อมัตตาจิเปียวป่ะอ๋อโอเคโอเคจม้าเราไม่ได้เปลี่ยนลาแกป่ะมั้ยเนาะไปเลยมัตตานะกลีเราสะด้วยแกเจ้าเสี่ยวอุเฟยเอามา นี่โหตุ่ยพี่เปาะปะจินรู้เลยลูซ้ําหมูไม่ผิดกันเตยแกอัศักขันยาเดตายาสุดะกองลีเนี่ยลูซิงเดียวกูดีต้อซั่นทามาตุ่ยเลยลูจุกกูกะลีเดียวกะเปาะปะเลยอืมจุกม้านจีตะหลอกก็รอ ตรุคลีเนี่ยเย็นนี้มุอยากอ๋อจ้อซ้านี่เด้ลูกก็จุ๊กทีนี่ตรุอืมตรุสรเตี่ยวไม่กล้าอูลูเสียสู้ลูล่ะอืมตัดตาก็รอเตี่ยวแท้เลยผิดกองผิดเหมยเปียดังแม้อกุญญีเป้นี่เด้ลูต้องเลี้ยวหลอกก็รอบ้ากูบ่าย่เหมยบ่าผิดลูแลสู้รอดีกะเลอูดีกูยောက်เด้อะที่ขอลาเด้ลูอ่ะขอลาดะลู พี่เสร็จไปพี่เสร็จไอ้พี่รอฉัดตั้วผัดล่ะชื่อไม่ชื่อส่งจิได้ลูกชื่อกูชื่ออ่ะมั้ยลูกรออู้ก็อยู่ซะเลยกว่าเอ้ยดีเนี่ยเว้ยจุ๊กอลองกูตุ่ยตาดีเนี่ยเว้ยพาเจ้า คลีนอึดตะเดลูเสียอยู่ซะเลยญูดีตะคู่จองบ่กวยคลีนญูเลยลูเสียแท้ล่ะคลีนอ่ะเดี๋ยวเราเหงื่อดีดาเบญูบ่มาเลยดูมาเยญูเมย์ส่วนเลยตู้อภิเสียอุเทศสวยกูเว้ญูไปมาบ่อุเทศสวยอ่ะหลุมมันนุ่มไม่ชูกูอเปาะจันดิลุตั๋วเดตะยะขันเนี่ยกูปยัตนาอจีเจผิดพูล่ะจม้าสินซาลุไม่อ่ะ เนี่ยแกทางเส้นนี่จ่ะพี่ตัวมาอายุก็มาบ่รู้ไหนวะเสียบ่รู้ทีเลยฮึถ้าอาชีพมาได้ดูมาเยลวงแก่เด้เสซุเนี่ยด้วยมาจุ๊ดโหอ่ะเตียนอุบัติสู้มูได้ขึ้นมาณีกวินยากแก่จ๋าลูล่ะอากดีไล่ซ้ํามูดิอัถักก็วินยောက်สั่วแฟดตาดิเตียยี้มันไหนนี่บ่ลောက်ที่ใหญ่แน่แก่ดิสู้ล่ะจုံมูได้หลุไล่ตีบาได้ เสียอเมียนก็တော့ရှင်းတယ်ဒီမကြီးတရားဥပဒေစိုးမိုးတဲ့ခေတ်ရောက်မှတိုင်းပြည်ဆိုတာတင်းငိမ့်မယ်အေးချမ်းမယ်တိုးတက်မယ်တရားဥပဒေစိုးမိုးမှုမရှိဘူးဆိုတဲ့နိုင်ငံမှာနေရတဲ့ပြည်သူတွေရဲ့ဘဝကတော့မိုးလင်းကမိုးချုပ်နေတိုင်းနေတိုင်းအချိန်ကြီးกว่าအကြောက်တရားနေရှင်းသန်နေရမှာပဲအဲ့ဒီလည်းပဲတော့မှတိုးတက်မှာမဟုတ် ငါဘာမှမသိဘူးငါ့ကိုဘာမှမမင်းနဲ့
我爸妈表妈嘛好不？怎么样？我忙别的没吧？我找没有人，好嘛，鸡巴。 忙别的没老病，把别老弟弟也拉着，把别也搞得卡着吧。到底老，他没有表表白吧啦？嗯，他没也不陪，忙别呀，阿多罗没打算不？他阿刚那，一帮他为什么去？忙别呀，为便宜别个啦。 不生路来，忙屁事啊，气啊啦！不能看门啊，我们地道。哎，莫皮的你啊，阿皮阿多伊嘛是你阿婆喏。爸。哎，莫皮的，没啦那三年你啊，阿皮阿多伊嘛是你阿弟家拉拢你阿爸。哦，是的哩，阿皮阿。 多少嘛，半年两年完了。哦，阿拉妈妈没了。阿多，到底来不？阿爸也不要了。哎不，不他妈了，没六千不？俺这也有你爸的，没来也不，不如不要了。没呀吧不？忙别呀，这那马路没修不？阿妈来嘛呀没修了，来呀了啦不？ 新年啊，我头把的没了，没啦的了，慢慢没了吧。忙别俺家的新年啊，哎妈，现在得吃表了，等他了，俺的代表俺了啦不？这把新年啊，俺赔给了有得啥？对啦，都没得钱嘛。这话，怕了没得有了表来的嘞。 啊！哦，哎喽，表来着，把别着。这个说，大张片来嘛？哎，起码，这嘛也嘛新年有了，表也嘛哩。哎，对了啦，没对吧？不，这样有样着哩，土里巴里都没叫你啦，没对的，把你表面嘛，我没对的。这个喽。 没几遍呢，自家表妹嘛，路拉尾随。阿超，他明年来不来啦？阿平呢？阿超也嘛新年，所以叫先表妹路来不？嗯，没来吧不？哦，好，小小小小的，把皮肉扒在你那里，他没耶？别啊的，别个别别，没来着。阿超，我们来前来，没来吧呢？好久没来，路马话的。 可不要了，阿超，谁他妈没他玩呢？他没，他又来多少人耍嘞？阿皮表没地方去呢。阿超，不都表了？忙别表露外地了嘞。 กะลีซ้องหนาวมาเปียวนี่กะลีเปี่ยวตัวเราเนาะนี่จะมาตรุตีจ๋าล่ะดิไอ้เรื่องว่าสมมุติว่าโฟนนี่บาเนี่ยแหละสิตีดาบ่ถูกตุมาเยอะเสร็จตัวเนี่ยยังแค่ดาอุปมากว่าเอ็งอ่ะนี่มาคลีอ่ะตีเด้บ่ทุนี่จะมาคลีเปี่ยวดาวตรุตีจ๋าจ๋าบรีนี่จะมาอะล้อง
ยังขนาดน้อพี่ซีที่หัวเงินเบี้ยจะอะไรสิลูกยายมาแต่น่ะตัวเลย